ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܣܒܪܐ ܝܘܚ ܦܝܫܐ ܝܬܘܢ ܢܛܝܪ̈ܐ ܬܚܘܬ ܓܘܠܦܢܐ ܕܡܪܝܐ ܐܠܗܐ، ܒܟܠ ܨܦܝܘܬܐ، ܒܟܠ ܚܘܠܡܢܐ ܛܒܐ، ܐܝܟ ܨܒܝܢܐ ܘܪܙܝܐ ܒܣܝܡܐ. ܦܪ̈ܓܢܢ ܡܘܚܒ̈ܐ، ܒܚܕܝܐ ܝܘܢ ܕܡܢܕܪܫ ܥܡܘܟܘܢ ܝܘܢ ܓܘ ܚܕܐ ܚܠܩܬܐ ܚܕܬܐ، ܕܝܠܗ ܬܚܘܬ ܫܡܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܐ ܡܝܩܪܘܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܕܝܘܡ ܗܡܙܡܬܝ ܒܬ ܗܘܝܐ ܩܬܘܟܘܢ ܬܚܘܬ ܚܕ ܫܡܐ، ܐܦܢ ܩܐ ܚܕܟܡܐ ܡܢܘܟܘܢ ܚܕ ܫܡܐ ܡܥܓܒܢܐ ܝܠܗ، ܐܝܢܐ ܡܨܝܬܘܢ ܒܕܩܬ ܘܒܬ ܝܕܥܝܬܘܢ ܠܡܥܢܝܐ ܕܐܗܐ ܫܡܐ، ܐܝܢܝ ܕܝܠܗ ܠܒܫܬܐ ܕܚܠܘܠܐ. ܦܪ̈ܓܢܢ ܡܘܚܒ̈ܐ، ܟܠܘܟܘܢ ܐܚܬܘܢ ܕܒܢܣܒܐ ܝܬܘܢ ܡܢ ܦܓܪܐ ܘܕܡܐ ܕܡܪܢ، ܒܣܒܪܐ ܝܘܢ ܕܠܐ ܗܘܝܬܘܢ ܥܡ ܕܐܢܝ ܕܦܝܫܝ ܛܪܝܕܐ ܠܒܕܪ، ܐܠܐ ܒܬ ܦܝܫܝܬܘܢ ܡܦܘܨܝܐ. ܕܐܟܝ ܡܨܝܬܘܢ ܕܗܘܝܬܘܢ ܚܛܪܓܡ ܕܦܝܫܐ ܝܬܘܢ ܡܦܘܨܝܐ؟ ܒܬ ܓܘܒܢ ܘܐܡܪܢ ܩܬܘܟܘܢ، ܐܝܡܢ ܠܒܫܝܬܘܢ ܠܒܫܬܐ ܕܚܠܘܠܐ. ܡܘܕܝ ܝܠܗ ܠܒܫܬܐ ܕܚܠܘܠܐ؟ ܠܒܫܬܐ ܝܠܗ ܕܐܚܟܝ ܐܢܝ ܛܒ̈ܐ ܝܢܐ ܟܐ ܠܒܫܝ ܠܗ. ܐܢܝ ܕܒܬ ܡܥܪܩܠܝ ܓܘ ܡܫܬܘܬܐ ܘܒܬ ܦܪܩܝ، ܟܐ ܠܒܫܝ ܠܗ. ܘܐܗܐ ܡܫܬܘܬܐ ܕܡܟܐ ܗܕܪܐ ܠܗ ܛܝܒܘܬܐ ܕܡܪܝܐ، ܠܐ ܥܒܪܝ ܓܘܗ ܐܢܫ̈ܐ ܒܝܫ̈ܐ. ܒܣ ܬܝܡܘܢ ܡܘܚܒ̈ܝ، ܬܦܬܫܚ ܓܘ ܡܗܘܡܢ̈ܐ ܕܐܝܬܠܗܘܢ ܡܢܕܝ ܘܒܝܫ̈ܐ ܕܠܝܬܠܗܘܢ، ܐܝ ܕܝܠܗ ܠܒܫܬܐ ܕܚܠܘܠܐ. ܐܢ ܐܡܪܚ ܠܒܫܬܐ ܕܚܠܘܠܐ ܐܪ̈ܙܐ ܩܕܝܫ̈ܐ ܝܢܐ، ܗܐ ܟܐ ܡܫܘܬܦܝ ܓܘ ܐܪ̈ܙܐ ܐܢܫ̈ܐ ܛܒ̈ܐ ܘܒܝܫ̈ܐ. ܘܐܢ ܐܡܪܚ ܠܒܫܬܐ ܕܚܠܘܠܐ ܡܥܡܘܕܝܬܐ ܝܠܗ، ܒܣ ܠܐ ܝܠܗ ܕܟܠ ܡܥܡܘܕܐ ܝܠܗ ܒܬ ܐܬܐ ܠܟܣ ܐܠܗܐ. ܘܐܢ ܐܡܪܚ ܠܒܫܬܐ ܕܚܠܘܠܐ ܨܘܡܐ ܝܠܗ، ܗܐ ܐܘܦ ܐܢܫ̈ܐ ܒܝܫ̈ܐ ܟܐ ܨܝܡܝ. ܘܐܢ ܐܡܪܚ ܠܒܫܬܐ ܕܚܠܘܠܐ ܚܫܬܐ ܝܠܗ ܠܥܘܡܪܐ، ܗܐ ܐܘܦ ܒܝܫ̈ܐ ܟܐ ܐܙܠܝ. ܘܐܢ ܐܡܪܚ ܠܒܫܬܐ ܕܚܠܘܠܐ ܝܠܗ ܥܒܕܬܐ ܕܢܝܫܢܩ̈ܐ، ܗܐ ܐܘܦ ܚܪܫܟܪ̈ܐ ܟܐ ܥܒܕܝ ܢܝܫܢܩ̈ܐ. ܡܘܚܒ̈ܝ، ܚܘܒܐ ܝܠܗ ܠܒܫܬܐ ܕܚܠܘܠܐ. ܟܠܝܗܝ ܚܠܥܬ̈ܐ، ܐܢ ܠܝܬ ܚܘܒܐ ܓܘܗ، ܠܝܬܠܗܘܢ ܝܘܬܪܢܐ. ܒܣ ܡܘܕܝ ܝܠܗ ܐܗܐ ܠܒܫܬܐ ܕܚܠܘܠܐ؟ ܠܒܫܬܐ ܕܚܠܘܠܐ ܝܠܗ ܕܐܟܝ ܕܒܐܡܪܐ ܝܠܗ ܫܠܝܚܐ، ܐܝܢܐ ܩܝܣܐ ܕܦܘܩܕܢܐ ܚܘܒܐ ܝܠܗ، ܕܡܢ ܠܒܐ ܕܟܝܐ ܘܡܢ ܢܝܬܐ ܛܒܬܐ ܘܡܢ ܗܝܡܢܘܬܐ ܫܪܝܪܬܐ. 1 ܛܝܡܬܐܘܣ ܩܦܠܐܘܢ 1 ܓܪܓܐ ܕ5. ܐܗܐ ܝܠܗ ܠܒܫܬܐ ܕܚܠܘܠܐ. ܚܘܒܐ ܝܠܗ ܠܒܫܬܐ ܕܚܠܘܠܐ. ܒܐܡܪܐ ܝܠܗ ܫܠܝܚܐ، ܐܢ ܒܠܫܢ̈ܐ ܕܒܢܝ̈ܢܫܐ ܗܡܙܡܢ ܘܒܕܡܠܐܟ̈ܐ، ܘܚܘܒܐ ܠܐ ܗܘܐ ܒܝܝ، ܗܘܐ ܠܝ ܢܚܫܐ ܕܙܡܙܡ، ܝܢ ܓܢܓ ܕܝܗܒܠ ܩܠܐ. 1 ܩܘܪ̈ܢܬܝܐ 13 ܓܪܓܐ ܕ1. ܘܐܢ ܗܘܝܐ ܒܝܝ ܢܒܝܘܬܐ، ܘܝܕܥܢ ܟܠܝܗܝ ܣܪ̈ܐ ܘܟܠܝܗܝ ܝܕܥܬܐ، ܐܢ ܗܘܝܐ ܒܝܝ ܟܠܗ ܗܝܡܢܘܬܐ، ܕܐܟܝ ܕܛܘܪ̈ܢܐ ܫܢܢ، ܘܚܘܒܐ ܠܝܬ ܒܝܝ، ܠܐ ܝܘܢ ܡܢܕܝ. 1 ܩܘܪ̈ܢܬܝܐ ܩܦܠܐܘܢ 13 ܓܪܓܐ 2. ܐܝܟ ܕܐܢܝ ܥܓܝܒܘܝܬ̈ܐ ܟܐ ܥܒܕܝ ܒܢܝ̈ܢܫܐ، ܐܝܢܐ ܠܝܬ ܠܗܘܢ ܠܒܝܫܬܐ ܕܚܠܘܠܐ. ܒܐܡܪܐ ܝܠܗ ܫܠܝܚܐ: ܐܢ ܟܠܝܗܝ ܐܢܝ ܗܘܝ ܠܗ ܘܠܝܬ ܠܗ ܚܘܒܐ، ܗܝܟ ܡܢܕܝ ܝܠܗ. ܒܣ ܢܒܝܘܬܐ ܠܐ ܝܠܗ ܡܢܕܝ؟ ܠܐ ܝܠܗ ܕܚܠܥܬ̈ܐ ܠܐ ܝܢܐ ܡܢܕܝ. ܐܝܢܐ ܐܢ ܟܠܝܗܝ ܚܠܥܬ̈ܐ ܗܘܝ ܠܗ ܒܪܢܫܐ ܘܚܘܒܐ ܠܝܬ ܠܗ، ܗܘ ܒܗܘܝܐ ܝܠܗ ܗܝܟ ܡܢܕܝ. ܘܐܢ ܡܗܝܪ ܠܡܣܟܢ̈ܐ ܘܡܘܕܝܢ ܒܫܡܐ ܕܡܫܝܚܐ ܗܠ ܫܦܟܬܐ ܕܕܡܐ، ܘܐܢ ܚܘܒܐ ܠܝܬ ܓܘܗ، ܡܩܪܒܬܝܗܝ ܒܗܘܝܐ ܝܠܗ ܩܐ ܫܘܒܚܐ ܒܛܝܠܐ، ܘܗܝܓܗ ܗܝܟ ܡܢܕܝ ܝܢܐ. ܗܕܟܐ، ܐܢ ܟܠܝܗܝ ܦܘܠܚܢ̈ܐ ܕܡܩܪܒܚ ܠܗܘܢ ܗܘܝ ܡܠܝ̈ܐ ܡܢ ܚܘܒܐ ܕܫܘܒܚܐ ܒܛܝܠܐ، ܘܠܐ ܡܢ ܛܥܘܢܝܬ̈ܐ ܕܚܘܒܐ ܫܪܝܪܐ ܕܝܠܗ ܚܘܒܐ ܕܐܠܗܐ، ܗܝܟ ܡܢܕܝ ܝܢܐ. ܡܘܚܒ̈ܝ، ܠܒܝܫܬܐ ܕܚܠܘܠܐ ܝܠܗ ܕܨܚܨܝܬܘܢ ܓܢܬܘܟܘܢ، ܩܕ ܠܐ ܗܘܝܬܘܢ ܓܘ ܙܕܘܥܬܐ ܓܘ ܡܫܬܘܬܐ ܕܡܪܝܐ. ܓܘ ܒܪܢܫܐ ܐܝܬ ܬܪܝ ܡܢܕܝܢ̈ܐ ܦܪ̈ܝܫܐ: ܚܘܒܐ ܘܫܗܘܬܐ. ܐܢ ܐܝܬ ܓܘܘܟ ܚܘܒܐ، ܡܬܓܒܪ ܘܓܪܘܣ ܠܗ ܓܘ ܗܝܡܢܘܬܐ. ܫܗܘܬܐ ܡܘܚܒ̈ܝ ܠܐ ܝܠܗ ܡܬܡܨܝܢܬܐ ܠܬܠܘܩܗ ܡܢ ܓܘ ܚܝ̈ܐ. ܣܒܒ ܐܢ ܐܡܪܚ ܠܝܬ ܠܢ ܚܛܝܬܐ، ܓܢܢ ܡܓܠܘܛܐ ܝܘܚ ܘܣܪܣܬܘܬܐ ܠܝܬ ܒܝܢ. 1 ܝܘܚܢܢ ܩܦܠܐܘܢ 1 ܓܪܓܐ 8. ܒܣ ܡܓܪܘܣܚ ܠܚܘܒܐ ܩܕ ܒܨܪܐ ܘܒܛܠܐ ܫܗܘܬܐ. ܠܒܘܫܘܢ ܠܒܝܫܬܐ ܕܚܠܘܠܐ ܩܐ ܐܝܩܪܐ ܕܚܬܢܐ ܘܡܫܬܘܬܐ. ܣܒܒ ܒܒܥܝܐ ܝܬܘܢ ܟܠ ܡܢܕܝ ܩܐ ܓܢܬܘܟܘܢ ܘܠܐ ܩܐ ܝܫܘܥ ܡܫܝܚܐ. ܦܝܠܝܦܣܝ̈ܐ ܩܦܠܐܘܢ 2 ܓܪܓܐ ܕ21. ܠܒܝܫܬܐ ܕܚܠܘܠܐ ܟܐ ܦܝܫܐ ܠܒܝܫܬܐ ܩܐ ܐܝܩܪܐ ܕܚܬܢܐ ܘܟܠܬܐ. ܟܐ ܝܕܥܝܬܘܢ ܕܚܬܢܐ ܡܫܝܚܐ ܝܠܗ ܘܥܕܬܐ ܟܠܬܐ ܝܠܗ؟ ܡܚܒܘܢ ܠܡܪܝܐ ܘܗܝܓܗ ܒܬ ܝܕܥܝܬܘܢ ܠܡܚܘܒܐ ܓܢܬܘܟܘܢ ܘܠܫܒܒܘܟܘܢ. ܣܒܒ ܐܢ ܚܕ ܐܢܫܐ ܠܐ ܡܚܒ ܠܓܢܗ، ܕܐܟܝ ܒܬ ܡܚܒ ܠܫܒܒܗ؟ ܡܢܝ ܝܠܗ ܗܘ ܕܠܐ ܡܚܒ ܠܓܢܗ؟ ܘܒܝܫܐ ܘܡܚܒܢܐ ܕܙܠܘܡܝܐ ܟܐ ܣܢܝܐ ܓܢܗ. ܡܙܡܘܪܐ ܕ11 ܓܪܓܐ ܕ5. ܗܘ ܕܟܐ ܡܚܒ ܐܚܟܝ ܠܓܢܗ، ܬܪܘܝܗܝ ܒܬ ܬܠܩܝ ܓܘ ܓܗܢܐ، ܝܥܢܝ ܦܓܪܐ ܘܪܘܚܐ. ܒܐܡܪܐ ܝܠܗ ܥܠ ܦܘܡܗ ܩܕܝܫܐ: ܡܚܒܘܢ ܠܫܒܒܘܟܘܢ ܕܐܟܝ ܕܟܐ ܡܚܒܝܬܘܢ ܠܓܢܬܘܟܘܢ. ܡܘܚܒ̈ܝ، ܫܒܒܘܟ ܝܠܗ ܟܠ ܒܪܢܫܐ، ܘܟܠ ܒܪܢܫܐ ܫܒܒܘܟ ܝܠܗ. ܣܒܒ ܟܠܢ ܚܕ ܒܒܐ ܘܚܕ ܝܡܐ ܐܝܬܠܢ. ܠܐ ܝܠܗ ܟܠ ܗܝܡܢܘܬܐ ܡܙܘܕܩܬܐ، ܒܘܬ ܕܐܗܐ ܣܢܝܩܐ ܝܘܚ ܠܚܘܒܐ. ܠܒܫܬܐ ܕܚܠܘܠܐ ܝܠܗ ܗܝܡܢܘܬܐ ܡܙܘܕܩܬܐ ܒܚܘܒܐ. ܡܪܝ ܝܥܩܘܒ ܫܠܝܚܐ ܡܢܚܘܣܐ ܝܠܗ ܠܚܕܟܡܐ ܕܫܬܒܗܘܪܐ ܝܢܐ ܒܗܝܡܢܘܬܐ، ܟܕ ܐܢܝ ܪܚܩܐ ܡܢ ܚܝ̈ܐ ܕܟܝ̈ܐ، ܘܒܐܡܪܐ ܝܠܗ: ܗܡܘܢܐ ܝܘܬ ܕܚܕ ܝܠܗ ܐܠܗܐ؟ ܨܦܝܝ ܒܥܒܕܐ ܝܘܬ، ܐܘܦ ܕܝܘ̈ܐ ܟܐ ܗܡܢܝ ܘܪܓܕܝ. ܝܥܩܘܒ ܩܦܠܐܘܢ 2 ܓܪܓܐ ܕ19. ܩܡܘܕܝ ܐܡܝܪܗ ܡܪܢ ܩܐ ܫܡܥܘܢ ܟܐܦܐ ܛܘܒܐ ܐܠܘܟ؟ ܐܪܐ ܡܢ ܣܒܒ ܕܐܡܝܪܗ ܫܡܥܘܢ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܡܪܢ ܠܐ ܫܡܥ ܠܗ ܐܚܟܝ ܠܗܡܙܡܬܐ ܕܫܡܥܘܢ، ܐܠܐ ܓܘܫܩ ܠܗ ܐܘܦ ܓܘ ܠܒܗ. ܘܐܢ ܒܥܝܬ ܕܝܕܥܬ ܕܡܪܢ ܠܐ ܝܗܒ ܠܗ ܩܐ ܫܡܥܘܢ ܛܘܒܐ ܒܘܬ ܗܡܙܡܬܗ، ܐܘܦ ܣܛܢܐ ܐܡܝܪܗ ܩܐ ܡܪܢ: ܟܐ ܝܕܥܢܘܟ ܡܢܝ ܝܘܬ، ܩܕܝܫܐ ܕܐܠܗܐ. ܡܪܩܘܣ ܩܦܠܐܘܢ 1 ܓܪܓܐ ܕ24. ܫܡܥܘܢ ܘܣܛܢܐ ܡܘܕܝ ܠܗܘܢ ܒܒܪܘܢܐ ܕܐܠܗܐ. ܫܡܥܘܢ ܗܘܡܙܡ ܠܗ ܒܚܘܒܐ ܕܡܢ ܓܘ ܠܒܐ، ܐܝܢܐ ܣܛܢܐ ܗܘܡܙܡ ܠܗ ܡܢ ܙܕܘܥܬܐ. ܫܡܥܘܢ ܐܡܝܪܗ ܩܐ ܡܪܢ: ܡܪܝ، ܥܡܘܟ ܗܕܝܪܐ ܝܘܢ ܠܐܙܠܐ ܠܒܝܬ ܐܣܝܪ̈ܐ ܘܠܡܘܬܐ. ܐܝܢܐ ܣܛܢܐ ܐܡܝܪܗ: ܡܠܘܟ ܡܢܢ ܝܫܘܥ ܒܪܘܢܐ ܕܐܠܗܐ. ܒܣ ܡܘܚܒ̈ܝ، ܐܝܡܢ ܕܐܬܝܬܘܢ ܠܡܫܬܘܬܐ ܕܪ̈ܙܐ ܩܕܝܫ̈ܐ، ܠܐ ܐܚܟܝ ܫܬܒܗܪܝܬܘܢ ܒܗܝܡܢܘܬܐ، ܨܚܨܝܡܘܢ ܗܝܡܢܘܬܘܟܘܢ، ܩܕ ܦܝܫܝܬܘܢ ܚܙܝܐ ܒܠܒܫܬܐ ܕܚܠܘܠܐ. ܦܘܠܘܣ ܫܠܝܚܐ ܩܐ ܟܠܢ ܡܕܘܥܐ ܝܠܗ ܠܗܝܡܢܘܬܐ ܘܒܐܡܪܐ ܝܠܗ: ܣܒܒ ܒܡܫܝܚܐ ܝܫܘܥ ܠܐ ܓܙܘܪܬܐ ܡܨܝܐ ܕܥܒܕܐ ܡܢܕܝ، ܘܠܐ ܥܘܪܠܘܬܐ، ܐܠܐ ܗܝܡܢܘܬܐ. ܐܢ ܒܩܪܚ ܩܐ ܫܠܝܚܐ: ܡܘܕܝ ܗܝܡܢܘܬܐ؟ ܗܐ، ܠܐ ܐܘܦ ܣܛܢ̈ܐ ܟܐ ܗܡܢܝ ܘܟܐ ܪܓܕܝ؟ ܒܬ ܐܡܪܢ: ܗܝܡܢܘܬܐ ܕܒܦܠܚܐ ܝܠܗ ܒܚܘܒܐ. ܓܠܛܝ̈ܐ ܩܦܠܐܘܢ 5 ܓܪܓܐ ܕ6. ܗܝܡܢܘܬܐ ܓܪܓ ܗܘܝܐ ܡܙܝܓܬܐ ܒܚܘܒܐ، ܘܚܘܒܐ ܠܐ ܦܠܚ ܐܢ ܠܝܬ ܓܘܗ ܗܝܡܢܘܬܐ. ܗܝܡܢܘܬܐ ܒܐܠܗܐ ܘܒܡܚܒܬܐ ܕܫܒܒܐ. ܗܝܡܢܘܬܐ ܡܙܝܓܬܐ ܒܚܘܒܐ، ܐܗܐ ܝܠܗ ܠܒܫܬܐ ܕܚܠܘܠܐ. ܐܢ ܡܚܒܝܬܘܢ ܠܡܫܝܚܐ، ܡܚܒܘܢ ܠܥܘܕܠܐ، ܡܚܒܘܢ ܠܫܒܒܘܟܘܢ، ܡܚܒܘܢ ܠܒܥܠܕܒܒܘܟܘܢ، ܘܐܗܐ ܚܘܒܐ ܠܐ ܫܒܩܝܬܘܢ ܕܗܘܐ ܝܘܩܪܐ ܥܠܘܟܘܢ، ܣܒܒ ܡܪܢ ܐܡܝܪܗ: ܟܪܬܝ ܩܠܘܠܬܐ ܝܠܗ. ܕܐܟܝ ܡܨܬ ܛܠܒܬ ܡܢ ܐܠܗܐ ܕܩܛܠ ܠܒܥܠܕܒܒܘܟ؟ ܐܗܐ ܠܐ ܝܠܗ ܠܒܫܬܐ ܕܚܠܘܠܐ. ܕܟܘܪ ܐܝܡܢ ܕܚܬܢܐ ܬܠܝܐ ܗܘܐ ܥܠ ܙܩܝܦܐ ܒܘܬ ܚܛܪܘܟ، ܒܛܠܒܐ ܝܠܗ ܡܢ ܒܒܗ ܒܘܬ ܚܛܪ ܕܒܥܠܕܒܒܗ: ܒܒܐ، ܫܒܘܩ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܒܥܒܕܐ ܝܢܐ. ܠܘܩܐ 23 ܓܪܓܐ 34. ܐܣܛܦܢܘܣ ܡܫܡܫܢܐ ܓܘ ܟܪܒܐ ܡܘܢܟܣ ܠܗ ܠܝܗܘܕܝ̈ܐ ܘܐܡܝܪܗ ܐܠܝܗܝ: ܝܩܕܠܝܗܝ ܩܫܝܐ ܘܠܐ ܓܙܝܪ̈ܐ ܒܠܒܐ ܘܢܬܝܬ̈ܐ. ܐܚܬܘܢ ܒܟܠܗ ܙܒܢܐ ܕܪܩܘܒܠ ܕܪܘܚܐ ܕܩܘܕܫܐ ܒܩܝܡܐ ܝܬܘܢ، ܐܝܟ ܐܒܗܬܘܟܘܢ ܐܘܦ ܐܚܬܘܢ. ܠܐܝܢܝ ܡܢ ܢܒܝ̈ܐ ܠܐ ܛܪܝܕ ܠܗܘܢ ܐܒܗܬܘܟܘܢ؟ ܦܪܟܣܝܣ 7، ܓܪܓܐ ܕ51 ܠ52. ܟܡܐ ܗܘܘ ܚܝܠܢ̈ܐ ܗܡܙܡܝܬ̈ܗ. ܐܪܐ ܟܐ ܡܨܬ ܐܢܬ ܕܗܡܙܡܬ ܕܪܩܘܒܠ ܕܐܢܝ ܕܡܣܠܝ ܠܐܠܗܐ، ܘܠܐ ܠܐܢܝ ܕܡܣܠܝ ܐܠܘܟ؟ ܘܐܢ ܡܣܠܝ ܠܐܠܗܐ ܘܠܥܕܬܐ ܘܠܛܟܣܐ، ܒܫܬܩܐ ܝܘܬ. ܐܝܢܐ ܐܢ ܡܣܠܝ ܐܠܘܟ، ܒܬ ܡܩܘܚܬ ܒܟܠܗ ܕܩܠܘܟ. ܒܣ ܟܐ ܝܠܗ ܠܒܫܬܐ، ܝܢ ܠܒܫܬܘܟ ܕܚܠܘܠܐ؟ ܐܣܛܦܢܘܣ ܡܘܢܟܣܐ ܠܗ ܒܩܫܝܘܬܐ، ܐܝܢܐ ܗܪ ܒܗܝ ܥܕܢܐ ܟܐ ܡܚܒ ܗܘܐ ܠܗܘܢ. ܡܘܟܪܒܐ ܠܗ ܘܩܡ ܪܓܡܝ ܠܗ، ܘܓܘ ܪܓܡܬܗ ܗܡܙܡܬܐ ܩܕܡܝܬܐ ܐܡܝܪܗ: ܝܐ ܡܪܢ ܝܫܘܥ، ܩܒܠ ܪܘܚܝ. ܘܟܕ ܛܠܒ ܠܗ ܒܘܬ ܓܢܗ، ܗܝܓܗ ܒܪܟ ܠܗ ܥܠ ܒܪ̈ܟܟܐ، ܩܕ ܛܠܒ ܒܘܬ ܕܐܢܝ ܕܒܪܓܡܐ ܗܘܘ. ܘܐܡܝܪܗ: ܡܪܢ، ܠܐ ܕܒܩܬ ܐܠܝ ܐܗܐ ܚܛܝܬܐ. ܦܪܟܣܝܣ ܩܦܠܐܘܢ 7، ܓܪܓܐ ܕ60. ܐܢܐ ܒܡܝܬܐ ܝܘܢ ܦܓܪܢܐܝܬ، ܐܝܢܐ ܐܢܝ ܠܐ ܫܒܩܬ ܠܗܘܢ ܕܡܝܬܝ ܓܘ ܠܒܘ̈ܬܝܗܝ. ܒܣ ܡܢ ܐܣܛܦܢܘܣ ܝܠܦܚ ܕܐܟܝ ܢܛܪܚ ܠܒܫܬܐ ܕܚܠܘܠܐ. ܟܕ ܡܩܪܒܘܢܐ ܝܘܬ ܪ̈ܙܐ ܩܕܝܫ̈ܐ، ܠܐ ܐܡܪܬ ܓܘ ܠܒܘܟ: ܝܐ ܡܪܝܐ، ܛܘܒܐ ܕܒܥܠܕܒܒܝ ܡܐܬ. ܝܐ ܡܪܝܐ، ܐܢ ܚܫܝܚܐ ܝܘܢ، ܩܛܘܠ ܠܕܫܡܢܝ. ܙܕܥ ܕܩܘܡܐ ܒܬ ܐܡܪ ܐܠܘܟ: ܐܢ ܒܥܝܬ ܡܘܬܐ ܠܕܫܡܢܘܟ، ܩܕܡܝܬܐ ܓܪܓ ܐܢܬ ܦܝܫܬ ܩܛܝܠܐ. ܐܢܬ ܐܬܐ ܠܘܟ ܣܒܒ ܦܝܫ ܠܘܟ ܩܪܝܐ. ܩܡܘܕܝ ܒܪܝܡܐ ܝܘܬ ܒܓܢܘܟ؟ ܐܪܐ ܐܢܐ ܩܡ ܩܛܠܢܘܟ ܐܝܡܢ ܕܝܘܬ ܗܘܐ ܒܥܠܕܒܒܝ؟ ܕܐܟܝ ܓܘ ܨܠܘܬܘܟ ܒܛܠܒܐ ܝܘܬ ܡܢܕܝ ܕܠܐ ܥܒܕ ܠܝ ܥܡܘܟ؟ ܐܠܗܐ ܠܐ ܒܪܐ ܠܗ ܠܒܪܢܫܐ ܒܝܫܐ ܒܟܝܢܗ، ܐܝܢܐ ܒܪܢܫܐ ܡܘܨܝܬ ܠܗ ܠܣܛܢܐ ܒܘܫ ܙܘܕܐ ܡܢ ܠܐܠܗܐ. ܗܕܟܐ ܒܪܢܫܐ ܗܘܐ ܠܗ ܒܥܠܕܒܒܐ ܕܒܪܢܫܐ، ܐܝܢܐ ܠܟܣ ܐܠܗܐ ܒܪܢܫܐ ܒܪܢܫܐ ܝܠܗ، ܣܒܒ ܓܒܝܠܬܐ ܕܐܝܕܗ ܝܠܗ. ܒܪܢܫܐ ܫܡܐ ܝܠܗ ܕܓܒܝܠܬܐ ܕܐܠܗܐ، ܘܒܝܫܐ ܫܡܐ ܝܠܗ ܕܚܛܝܬܐ. ܒܐܡܪܐ ܝܠܗ ܡܪܝܐ ܩܐ ܟܠ ܚܕ ܡܢܢ: ܐܢܐ ܟܐ ܝܗܒܢ ܚܘܠܡܢܐ ܕܡܢ ܚܛܝܬܐ ܘܟܐ ܦܪܩܢ ܠܒܪܢܫܐ. ܒܬ ܫܩܠܢ ܠܛܘܠܘܟ، ܒܬ ܩܛܠܢ ܠܥܠܕܒܒܘܟ، ܒܬ ܫܠܚܢ ܡܢ ܓܘܘܟ ܠܒܝܫܬܐ، ܒܬ ܦܪܩܢܘܟ. ܒܘܬ ܕܐܗܐ ܐܢܐ ܟܐ ܡܬܠܩܢ ܠܕܫܡܢܝܘܬܐ ܘܠܐ ܠܒܪܢܫܐ. ܘܐܢ ܐܡܪܬ ܓܘ ܨܠܘܬܘܟ ܕܡܐܬ ܐܗܐ ܒܪܢܫܐ ܒܝܫܐ، ܒܬ ܓܘܒ ܠܘܟ ܡܪܝܐ: ܗܘ ܐܢܬ ܝܘܬ. ܚܘܒܐ ܕܠܒܝܫܐ ܝܠܗ ܠܒܫܬܐ ܕܚܠܘܠܐ، ܓܪܓ ܦܠܛ ܠܒܕܪ ܩܕ ܡܝܬܐ ܠܟܠܝܗܝ ܒܢܝ̈ܢܫܐ ܠܟܣ ܐܠܗܐ. ܒܪܒܙ ܠܚܘܒܘܟ ܒܟܠ ܩܘܢܓܝܬܐ، ܗܒܠܗ ܩܐ ܟܠ ܒܪܢܫܐ، ܩܕ ܐܡܪ ܐܠܘܟ ܡܪܝܐ: ܥܒܘܪ ܠܚܕܘܬܐ ܕܡܪܘܟ ܒܠܒܫܬܐ ܕܚܠܘܠܐ. ܓܘ ܠܒܫܬܐ ܕܟܝܬܐ ܕܚܠܘܠܐ، ܟܐ ܡܚܕܬܐ ܓܘܢ ܨܘܪܬܐ ܕܐܠܗܐ ܕܒܝܗ ܦܝܫܠܢ ܒܪܝܐ. ܐܗܐ ܨܘܪܬܐ ܦܝܫܠܗ ܡܟܦܠܢܬܐ ܒܚܛܝܬܐ ܘܢܦܠܗ ܓܘ ܫܗܘܬܝܬ̈ܐ. ܡܓܕ ܒܨܠܡܐ، ܝܥܢܝ ܒܛܠܢܝܬܐ، ܟܐ ܚܕܪ ܐܢܫܐ، ܡܓܕ ܗܒܣܘܬܐ ܟܐ ܫܚܫܝ. ܡܙܡܘܪܐ 39 ܓܪܓܐ ܕ6. ܛܘܝܐ ܝܘܚ ܒܬܪ ܨܘܪܬܐ ܕܐܠܗܐ ܘܠܐ ܒܬܪ ܒܛܝܠܘܬܐ. ܘܐܝܡܢ ܕܡܚܒܚ ܠܫܪܪܐ، ܒܬ ܡܚܕܬܐ ܨܘܪܬܢ، ܘܒܬ ܝܗܒܚ ܡܕܥܬܢ، ܝܥܢܝ tax ܕܝܢ، خرج ܕܝܢ، ܒܬ ܝܗܒܚ ܠܗ ܩܐ ܩܝܣܪܢ. ܣܒܒ ܐܝܬ ܚܕ ܩܝܣܪ ܐܚܪܢܐ ܕܒܛܠܒܐ ܝܠܗ ܡܢܢ ܠܨܘܪܬܗ، ܘܙܘܙܐ ܕܐܗܐ ܩܝܣܪ ܒܪܢܫܐ ܝܠܗ. ܘܨܘܪܬܐ ܕܥܠܘܗ ܨܘܪܬܐ ܝܠܗ ܕܡܫܝܚܐ، ܘܟܬܝܒܝܬ̈ܗ ܟܬܝܒܝܬ̈ܐ ܕܚܠܥܬ̈ܐ ܝܢܐ. ܝܗܒܚ ܓܫܩܝܬܢ ܠܐܗܐ ܨܘܪܬܐ، ܡܩܪܒܚ ܠܗ ܠܒܘ̈ܬܢ، ܦܪܦܠܚ ܒܝܗ ܒܨܠܘ̈ܬܢ، ܩܕ ܡܙܝܕ ܠܗܝܡܢܘܬܢ ܘܚܘܒܢ، ܩܕ ܦܝܫܚ ܡܘܚܫܚ̈ܐ ܠܥܒܪܐ ܠܡܫܬܘܬܐ ܕܚܕܘܬܐ ܒܠܒܫܬܐ ܕܚܠܘܠܐ. ܡܘܚܒ̈ܝ، ܡܗܕܪܘܢ ܓܢܘܟܘܢ، ܩܕ ܗܘ ܝܘܡܐ ܐܚܪܝܐ ܕܟܐܕ ܠܘܟܘܢ ܡܪܢ، ܗܘܝܬܘܢ ܟܠܝܐ ܩܕܡܗ ܡܣܘܩܠܐ ܒܠܒܫܬܐ ܕܚܠܘܠܐ. ܐܝܢ ܘܐܡܝܢ.